টিপি হাইলাপা শুনছ সখী পূজা হালে আলে সখী সংগতি হাইলে ତମମାନେ କଣ ସବୁ ଭଲରେ ଅଛ ତ? ହାଇଲାପା ଆମେ ମାନେ ସବୁ ଭଲରେ ଅଛୁ ହେଲେ ଏପା ହଁ ସଖୀ ତୁମେ କେମିତି ଅଛଲା ଆଲେ ସଖୀ ହଁ ମୁଁ ତ ଜମାରେ ବି ଭଲ ନାହିଁ। ହେଲେ କଣ ପାଇକିଲା କଣ ହେଲା କେଜାଣି କି ସଖୀ ଦି ଦିନ ହେବ ନା ମୋର ମନଟା ଭାରି ଉଚ୍ଛନ୍ନ ହେଇଯାଉଛି ସଖୀ। ଦେଖିଲାପା ଆଲେ ସଖାତି ହାଇଲେ ଏମିତି କଣ ମୋ ସାଥିରେ ଘଟଣା ହଉଛି ଯେ ମୁଁ ନିଜେ ମଧ୍ୟ ଜାଣିପାରୁନି। ଦେଖିଲା କଥାଟା ଜାଣିଛୁ ସଖୀ ହଁ ମତେ ନା ସେଇ ସକାଳ ଏମିତି ଲାଗୁଛି କି ସନ୍ଧ୍ୟା ହେଇଯାଇଛି ଦେଖିଲାପା ଆଉ ସନ୍ଧ୍ୟା ଏମିତି ଲାଗୁଛି କି ସକାଳ ହେଇଯାଉଛି। ମା ଆରେ ଦେଖିଲା ସଖୀ ଏମିତି ମୋ ସାଥିରେ କଥାଟା ଓଲଟ ପଲଟ ହେଇଯାଉଛି ଯେ ମୁଁ କିଛି ହେଲେ ଜାଣିପାରୁନି। ଦେଖିଲା ଏ ସଖୀ ଆଉ ଗୋଟେ କଥା ଜାଣିଛ କଣଲା ଯଦି କହିଦିଏ ତାହେଲେ ତମମାନେ ଖରାପ ହେବନି ତ? ନାଲୋ ହଉ ସଖୀ ତାହେଲେ ମୁଁ ଆଜି ଏଇଠି ତମମାନଙ୍କୁ ଗୋଟି ଗୋଟି କରି ସବୁ କିଛି କହିଦେବି। ହାଇଲେ ଠିକ ଅଛିଲା ତାହେଲେ ମନ ଧ୍ୟାନ ଦେଇକି ଶୁଣୁଥାଅ ସଖୀ। ହାଇଲା ମୁଁ ସୁକନ୍ୟା ନାମ ପ୍ରିୟଦର୍ଶିନୀ ଆଲେ ସଖୀ ସଂଗତି ହାଇଲେ ମୁଁ ସୁକନ୍ୟା ନାମ ପ୍ରିୟଦର୍ଶିନୀ ସାଙ୍ଗ মেলে গেলে নব সাঙ্গ মেলে গেলে নব নিত তরুণী তারা কমেলারে জেনে চাঁদনি তারা কমেলারে জেনে চাঁদনি জপলাঙ্গি চারু শিলা চন্দ্রাননী জপলাঙ্গি চারু শিলা চন্দ্রাননী ଆଲେ ସଖୀ ସଂଗତି ହାଇଲେ ତାପରେ ମଧ୍ୟ ମନ ଧ୍ୟାନ ଦେଇକି ଶୁଣୁଥାଅ। ତାହେଲେ ଠିକ ଅଛିଲା ଅଙ୍ଗ ଅଙ୍ଗ ପ୍ରତ୍ୟଙ୍ଗ ରୂପ ଗୋରାଙ୍ଗୀ ଝଲ ଝଲ ଝଲକେ ଅନଙ୍ଗ ଭଙ୍ଗୀ ଝିନ ଝିନ ବସନ ଧନ ମଣ୍ଡନ ଥିରି ଥିରି ପବନେ ଉଡ଼େ ଚମନ চম চম পাদর পায়াল মন্থন গতির চাল হস হস বদন যুবা মন ঘায়াল কুন্দর দানি কুন্দর গামিনী চপলাঙ্গি চারু শিলা চন্দ্রাননী চপলাঙ্গি চারু শিলা চন্দ্রাননী ଆଲେ ଏଇ ସଖୀ ତାପରେ ଯେମିତିକି ତମମାନେ ଜାଣିଛ ହାଇଲେ ପିତା ମୋର ସନାତନ ମାତା ସୁପ୍ରଭା ଅଳିଅଳ ସୁକୁମାରୀ ସଭ୍ୟ ପ୍ରତିଭା ସମବୟସୀ ସାଙ୍ଗ ସହଚରୀ ଥଟ୍ଟା ମଜାରେ ଦିନ ଯାଏ ବାହାରି ନୂଆ ନୂଆ ବେଶ ଅବୟବ ବୟସ ଉମଙ୍ଗ ଉଲ୍ଲାସ
ମନରେ ଯାହା କିଛି ଲୁଚାଇ ଛପିକି ରଖିଥିଲି ତମାନଙ୍କୁ କହିଦେଇଛି। ଆଲୋ ଏ ସଖୀ ସଂଗାତି, ମୁଁ କ'ଣ ପଥର ସାଥିରେ କଥା ହଉଛି ନା କ'ଣ? ନାଲୋ ତମେ ଏଇଠି ସେଇଠି ମନେ ପଳେଇଛ। ହେଲେ ଏ ଅପା ହଁ କାହିଁକି ଆମ ଉପରେ ଏତେ ରାଗି ଯାଉଛ ମା? କାହିଁ ରାଗିବିନି ସଖୀ, ଏଇଠି ଆଉ ମୁଁ କାହା ସହିତ କଥା ହେବି ଯେ କହୁନ? ତମେ ଏଇଠି ସେଇଠି ଗପସପ ଲଗେଇଛ। ନାଲୋ ତାହେଲେ ଏ ଅପା ହଁ ସଖୀ। ତମେ ତ ତମ ମନର କଥା କହିକି ଆମ ମାନଙ୍କୁ ଶୁଣେଇ ଦେଇଛଲ। ହେଲେ ଆମେ ବି ନା ଆମ ମନର କଥା କିଛି ତୁମକୁ କହିବାକୁ ଚାହୁଁଛୁ। ସତରେ? ହଁ ଆଲୋ ଏ ସଖୀ, ହ୍ୟାଲୋ ତମେ ଯଦି ତମ ମନ କଥା ମତେ ନ କହ, ମୁଁ ଯଦି ମୋ ମନ କଥା ତମମାନଙ୍କୁ ନ କହେ, ତାହେଲେ କିଏ ଶୁଣିବ ଆଉ କିଏ କହିବ ଲୋ ସଖୀ? ହେଲେ ଏ ଅପା ହଁ ଆମେ କହିଲା ପରେ ନା ଆମ କଥାକୁ ଖରାପ ଭାବିବନି ତ? ଜମାରୁ ଭାବିନି। ଦେଖିଲ ସତରେ ସଖୀ ସତରେ। ବାପା ହଁ ଏ ତମ ଭରା ଜୀବନଟା କାହିଁକି ଏମିତି ଛନ ଛନ ହେଉଛି ମା? ଆଲୋ ଏ ସଖୀ, ହାଲୋ ଏଇଟା ତ ସମୟର କଥା ନା, ମତେ କାହିଁ ପଚାରୁଛ? ଆଲେ ବାପା ହଁ କାହିଁକି ଏମିତି ହେଉଛି ଆମେ ଠିକ ଭାବରେ ବୁଝି ସାରିছিল। ସତରେ? ହାଲୋ ଆଲୋ ଏ ସଖୀ, ଯଦି ତମେ ଜାଣିଛ ତାହେଲେ କହିଦଉନ। ତାହେଲେ ମନ ଦେଇକି ଶୁଣଲ। ଠିକ ଅଛି ଲୋ। ଆଲେ ବାପା ହଁ নুন মিরি চা পাতাল কাটা বাসি পাতালে চাটনি নুন মিরি চা পাতাল কাটা বাসি পাতালে চাটনি নাই কাটা বুটি তুমি সবে। আলো এই সখী, ହାଲୋ এইটা কোন কহিল যে মু তো টিকে হেলে বুঝি পারলিনি। আলো এই সংগাতি, ହାଲୋ। তুমি স্পষ্ট ভাবে কইদউ না। আলে বাপা হ্যাঁ সখী। তা আউরি আগুকে আছিল এ ভଉଣୀ ମାନେ ହ୍ୟାଲୋ ବାପାକୁ ବୁଝେଇକିନା କହିଦେବାଲ। ତାହେଲେ ଠିକ ଅଛି ଲ। ଏ ଅପା সখী লো, ତାହେଲେ ମନ ଦେଇକି ଶୁଣଲ। ঠিক ଅଛି। ହେଲାନ ବୟସ ଫଳ ସତରା সতরে? ଦିଶୁ ଅଛ ବାକେଡେ ସୁନ୍ଦରା ହାୟ ଗମାଲି ମାକାରା আরে কেলতা করিয়া পা একেলা রহুজা ফাজানি এ মালা গুছে পড়া ডরা बड़ा डरा আলে আলো এই বাপা সখী, তারপরে মন দেই শুনাল। মনে ଦେଇକି ଶୁଣୁଛି। তাহলে আউরি অল্প আছিল তাহলে কইদউ না সখী। তাহলে মন ଦେଇକି ଶୁଣଲ। ହଉ ଲୋ ସଂଗାତି।
ফুল ফুটিয়াছি কাহালি কাফিমা কলা ভমরা টাবাসে ସତରେ ই গাহাতিরা মানে বড়ে উতুপতিয়া উঠেই নেবে গতামকে ফুল ফুটিয়াছি কাহালি কাফিমা কলা ভমরা টাবাসে ই গাহাতিরা মানে বড়ে উতুপতিয়া উঠেই নেবে গতামকে জবানি তোমার উছলি গলানো জবানি তোমার উছলি গলা লাগু আছে ডারা ডারা কেন্দা করিয়া পার খেলা रहू जमा लागू छे बड़ा डरा अरे केंता करिया पार खेला रहू लागू छे बड़ा डरा ଆଲେ ଏଇ ସଖୀ ସଂଗାତି हेले ତମାନେ ଯାହା କିଛି ରଖିଥିଲ କହିଦେଲ ଆଲେ ଏଇ ସଖୀ हेले ସେଇଥିପାଇଁ ମୁଁ ନା ତାର ପ୍ରତ୍ୟୁତ୍ତର ଦେବା ପାଇଁ ଚାହୁଁଛି फतकला ହଁ ଲୋ ସଖୀ ଆଲେ ଏଇ ସଂଗାତି हेले ଆଉ ନା ତମାନେ ଏଇ କଥାକୁ ମନ ଧ୍ୟାନ ଦେଇକି ଶୁଣିବ तारे की कछला ଆଲେ ଏଇ ସଖୀ अपला ସହଳ ପୁରିଲ ସଖୀ ହେଲା ନ ସତାରା फतकला ଆଲେ ଏଇ ସଂଗାତି हेले ଇ ଫଗୁଣେ ସତେ ମତେ ହେଲା ନ ଅଠରା ଆଲେ ମିତଣି ମାନେ हेले ফুলে ফুলে চুমে যেন্তা কলা ভ্রমর সখিল हाँ ধীরে ধীরে মনে গলেল সখী রাজা কুমার फतकला সহলা পুরিল সখী হেলা না সতারা
ଗୋଟି ଗୋଟି କରି କହି ଦଉଛି ଶୁଣୁଥାଅ। ତାହେଲେ ଠିକ ଅଛି ଲ। संगाते लो ହ୍ୟାଲୋ जाऊ बन मरचा हटी बासे निपर चलाई आधा राती सपन देखी चला मुई जाऊ बन मरचा हटी बासे निपर चलाई आधा राती सपन देखी चला मुई कहे मी बोली निपर चगाई के भावे मोणी सटा मोड़ी देला भी मला के बाहु लगी चले चले ये पता के खाली वाली मन जाई चला मला के बाहु लगी चले चले ये पता के खाली वाली मन जाई चला मानी नहीं छे मारे माली काटी नहीं जरा धीरे धीरे मन नहीं गलेला राजा तुम्हारा धीरे धीरे मन नहीं गलेला साथी राजा तुम्हारा आलो ई सखी संगति ହ୍ୟାଲୋ एइची तमे कहउथिबा मु सुनुथिबी मु कहउथिबा तमे सुनुथिबो ହ୍ୟାଲୋ जे समय नष्ट हो जिवो आलो ई सखी ଅପଲ मते ना घर किछि काम मने पड़ी जाउछि କି କାମ ଲ? आलो ई सखी संगति ହଁ ताले शीघ्र चली जिबा निज निज आळेकु ତାହେଲେ ଠିକ ଅଛି ଲ। ठीक अछि ला संगति ତାହେଲେ ଚାଲ ଯିବା ଲ।
মঞ্চস্থ হওয়া নাটকের অত্যন্ত খুশি খরসেল ফ্যামিলি শুভম খরসেল, অমন খরসেল, টিটুল খরসেল, ক্রিস খরসেল, শ্রীশ খরসেল, গুডু খরসেল এবং তানিশ খরসেল এই ସମସ୍ତେ ମିଶି 50 କୋଟି ଭାଗ ମଧ୍ୟ ଆପଣ କରିଛନ୍ତି। ତାଙ୍କୁ ଆମ ଏହି କ୍ଷୁଦ୍ର ଅନୁଷ୍ଠାନ ତରଫରୁ ଅନେକ ଅନେକ ଧନ୍ୟବାଦ ଏବଂ ତାଙ୍କ ସହିତ ଜଗନ୍ନାଥ ତୋଲଟିଆ ଦୁଇ ହିରୋଇନକୁ 20 କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମଧ୍ୟ ଆମ ଏହି ଅନୁଷ୍ଠାନ ତରଫରୁ ଅନେକ ଅନେକ ଧନ୍ୟବାଦ। ଜୟ କଳା କଳାବତୀର। মুদীপিকা ভଳି জଳେ ଥରେ ଲାଗିଲେ ନା ଛାର ଖାର କରିଦିଏ। ମୋ ବୁଦ୍ଧି ବଳରେ ଛଳନାଠୁ ଭୟଙ୍କର ଛଳନା କରିପାରେ। ଯେତେବେଳେ ପୁଅ ଝିଅ ଖାଇବାକୁ ଏତେ ବ୍ୟସ୍ତ ହେଇପଡ଼ିଲେଣି ତାକୁ ମୁଁ ଏମିତି ପାନେ ଚଖେଇବି ଯେ ঠিক আছে এই মুহূর্তে মু কোণ করিছি দেখ। हाँ भाणी अम्मा ए जाई काहे के आसिलेनी सतरे भाई भाणी मते बेसी भोक हेलानी भाई मते भी हेले अम्मा कोठी अछंती डाकल थारे भाई माँ ए माँ माँ हाँ जाऊची जाऊची এই তো ए भाई ए माँ देख भाई खाइबा पाई नहीं कि आसछ ना हेले बा हम पाई किछ खाइबा के नहीं आछे ना हाँ लगेले हेले शीघ्र शीघ्र दे दिया मो रोसई करे चातक पकी चाइना वाली चाहिए बस साथे की मां हेले शीघ्र शीघ्र दिया हमको बेसी भोक होची मां ठीक है आस आस एडी बस पड़ा मो शीघ्र शीघ्र ठीक है हाथ गाड़ काढुची ए भाई जल्दी के बस मिलवा
କ'ଣ କହିଲୁ ମା ଖାଇବାକୁ ଦେ ଖାଇବା ତ ଦୂରରେ ଥାଉ ବେ ଖାଇବା ତ ଦୂରରେ ଥାଉ ତୋତେ ମୋ ପାଣି ବୁନ୍ଦେଟି ଦେବିନି ବେ হিমা মুহা সম্ভালি কথাবার্তা করে কইছি চুপ করবে আরে মো ভৌণী তোমার কি ভুল করছি କ'ଣ କହିଲୁ ডাহણી কইছ মো সোনা ভৌণী কো ডাহણી কইছ ଥରେ କହିଲି ପରା ମତେ ମା ବୋଲି ଡାକିଲେ ନା ବିରକ୍ତ ଲାଗେ ବିରକ୍ତ বিরক্ত লাগিব মা এ ভাই মাকে কাকে রাখছো আরে কাহিকি রাগিবিনি এ ভাই যেতে বেরবি মামা হন্তি ভাই ସୁରଥ ନିର୍ମଳ ହନ୍ତି ନାଳି ଆଖି ଦେଖି କଥାବାର୍ତ୍ତା କରିଛୁ এ কথা যদি বাবা জানি ଯିବା তাহলে তোমাকে ঘরে বাহার করে দেবে মা ମୁଁ ତୁମକୁ ଥଟ୍ଟା କରିଥିଲି এ ভাই মাকে উপরে কাকে রাখছো জমার রাখিবনি ভাই সে পরা মামা কাহিকি রাগিবিনি যত কই কইছি দেখিলো না ভাই এমিতি কহিবনি সে পরা হউচନ୍ତି ଆମ মা ଆଉ ଆମେ ହଉଛନ୍ତି ତାଙ୍କ ପୁଅ ଝିଅ ତାଙ୍କୁ ରାଗିବାର ଅଧିକାର ଅଛି ଭାଇ ଜମାରେ ରାଗିବନି ମା ହଁ କିଛି ଅଛି ତ ଖାଇବାକୁ ଦେଇଦିଅ ଠିକ ଆମକୁ ଅଛି ବେଶୀ ଭୋକ ହଉଛି ମା ଭୋକ ହଉଛି ହଁ ମା ହଁ ଆସ ଆମ ପାଇଁ ଖାଇବାକୁ ଆସିଛ ନା ଦେଇଦିଅ ମା କହିଲା ଆଗ କିଏ ଖାଇବ କହିଲା ମା ପ୍ରଥମ ନା ମୁଁ ଖାଇବି ତାପରେ ମୋ ଭାଇକୁ ଦେବ ହଁ ଠିକ ଅଛି ହଁ ମା ସୁରଥ କ'ଣ ଅନ୍ୟ ମନସ୍କ ହଉଛି ବାପା ଧନ ଏ ଭାଇ ଏ ଯାଇ ତୋର ଆଗ ଶାନ୍ତ ହେଲାନି ତାହେଲେ ମା ହଁ କିଛି ଖାଇବାକୁ ଦେଇଦିଅ ଠିକ ଅଛି ମୁଁ ଶୀଘ୍ର ଖାଇବା ବ୍ୟବସ୍ଥା କରୁଛି ঠিক আছে মা এ ভাই শোন না ভাই এ ভাই কস্তুরী মামা এ কস্তুরী মামা তো খাଇବା পাଉଣା নেবে ତମକୁ ଦୁଇ ଜଣକୁ ମାରୁ ମାରିଦେବି ମାରୁଛ ମା କ'ଣ କହିଲୁ ମତେ ତୁ ଜବାବ ଦଉଛୁ ନାଇଁ ମାମା ବେ ଏ ଘରୁ ବାହାରି ଯା ଯଦି ନ ଯିବ ତୁମକୁ ମୁଁ ଘୋଷାଡ଼ି ଘରୁ ବିଦାୟନ କରିଛି ଦୀପିକା କଣ ଚାଲିଛି କିଛି ନାହିଁ ସ୍ୱାମୀ ମୁଁ ନଥିବା ସମୟରେ ମୋ ଝିଅ ପୁଅ ଉପରେ ହାତ ଉଠଉଛ ତମର ଏତେ ସାହସ ମୋ ଝିଅକୁ ମୁଁ ଖାଇବାକୁ ଦେଉଥିଲି ଖାଇବାକୁ ଦଉଥିଲ ବାପା ତମେ ସୁରଥ ତୁମା ଯାହା କହୁଛି ସବୁ ସତ ନା ମିଛରେ ବାପା ତନ ତୁମା ତମକୁ ଖାଇବାକୁ ଦେଲା ନା ହଁ ବାପା ତାହେଲେ ତମେ ଖାଇ ନେଇଛ ହଁ ବାପା ଆମେ ଖାଇସାରିଛୁ ବାପା ବାପା ହରେ ବାପା ତନ ଆମ ଭାଇ ଭଉଣୀକୁ ତମେ ଭଲ ମା ଗୋଟେ ଆଣିକି ଦେଇଛ ବାପା ଆମ ମା ଆମ ପାଇଁ ବହୁତ ସୁନ୍ଦର ତମ ମା ତମ ମନ ପାଇଁ ବହୁତ ସୁନ୍ଦର ବାପା ହଁ ବାପା ଏମିତିକି ମୋ ଭାଗ୍ୟରେ ଥିଲେ ମିଳେ ବାପା ମାମା ଆମକୁ ନିଜ ହାତରେ ଖୁଆଇ ଦଉଥିଲେ ଆମେ ତ
ଏଇଠି ଖେଲୁ ଖେଲୁ ପଡ଼ିଗଲୁ। ମୁଁ ଯାହା ଦେଖିଲି ସେଟା ମୁଁ ତମ ଉପରେ ହାତ ଉଠୁଛି ବୋଲିଥିଲି ବାପା ଦିନ। ନାଇଁ ବାପା। ଏମିତି କିଛି ବି ନାହିଁ ବାପା। ଆମ ମା ତ ଆମକୁ ବେଶୀ ଭଲ ପାଆନ୍ତି। ଆଲୋ ବାପା ଦିନ ସୁରଥା ବାପା ମୋ କଥାଟା ରଖିବୁ ରେ ବାପା ଦିନ। ଏ ବାପା ତମେ ଜନ୍ମ ଦେଇ ମତେ ଏତେ ବଡ଼ କରିଛ ବାପା। ତମ କଥା ନ ରଖିବି ତ ଆଉ କାହାର କଥା ରଖିବି ବାପା? ତାହେଲେ ମତେ କୁହନ୍ତୁ ବାପା, ମୁଁ ତମ କଥା ମୁଁ ନିଶ୍ଚୟ ରଖିବି। ବାପା ଦିନ ସୁରଥା ବାପା ତତେ କାଶୀ କ୍ଷେତ୍ର ଯିବାକୁ ହେବ। କାଶୀ କ୍ଷେତ୍ର ଯିବାକୁ ହେବ? ହଁ ହଁ, ସେଇଠି କ'ଣ ଅଛି କି ବାପା? ସେଠି ରାଜାମାନଙ୍କ ସଂଗୋଷ୍ଠୀ। ରାଜାମାନଙ୍କ ସଂଗୋଷ୍ଠୀ ଅଛି? ମୋର ଦେହ ଭଲ ନାହିଁ ରେ ବାପା ଦିନ। କ'ଣ ବାପା? ସେମିତି କହନି ବାପା। ଆମ ଭାଇ କାଶୀ କ୍ଷେତ୍ର ତମେ ଯିବେ। ଯାହା କହିବ ମୁଁ ନିଶ୍ଚୟ ତମ କଥା ମାନିବି ବାପା। ଠିକ କହିଛି ରେ ବାପା ଦିନ। ଶୁଣ ବାବୁ ସୁରଥରେ ମୋହର ବଚନ, ତୁହି ମୋର ଏକ ବଲି କୁଳର ତପନ। ଦେହ ମୋର ଭଲ ନାହିଁ ଯିବାକୁ ଅକ୍ଷମ, କହ ତୋର ମତାମତ କେଶରୀର ଚନ। ବାପା ଦିନ ସୁରଥ, ହଁ ବାପା। ଆସନ୍ତା କାଲିଠାରୁ ହେବ ତୋର କାଶୀ ଯାତ୍ରା ଆରମ୍ଭ। ଠିକ ଅଛି ବାପା। ତୁମର ପ୍ରତିନିଯୁକ୍ତିରେ ଯା କାଶୀ କ୍ଷେତ୍ର। ଠିକ ଅଛି ବାପା। ଏ ଭାଇ ହଁ ଭଉଣୀ। ତୁ କ'ଣ ମତେ ଛାଣିକି ଚାଲିଯିବୁ? ମୋ ସହିତ କି ଖେଳ ଖେଳିବା? ଏ ଭଉଣୀ, ଆରେ ତୁ ଅଛି ମୋ ସୁନା ଭଉଣୀ। ଆରେ ମୁଁ ତତେ ଛାଡ଼ି ସବୁଦିନ ପାଇଁ ତ ଯାଉନି ନା। ତୁ ଶୀଘ୍ର ଯାଇ ଶୀଘ୍ର ଫେରି ଆସିବି। ତୁ ଜମା ବି ମନ ଦୁଃଖ କରିବୁନି। ଏ ଭାଇ ତାହେଲେ ତୁ ଯାଉଛୁ? ଏ ଭଉଣୀ, ଏ କାହିଁକି କାନ୍ଦୁଛୁ? କାହିଁ କାନ୍ଦିବିନି? ଯିବା ପୂର୍ବରୁ ତୋ ଭାଇକୁ ତୀର ବେଶରେ ସଜବାଜ କରିବୁନି। ଦୀପିକା, ସ୍ୱାମୀ। ମୋ ପୁଅ ପରେ କାଶୀ କ୍ଷେତ୍ର ଯିବ, ହଁ ହଁ ତାକୁ ଟିକେ ବୀର ବେଶ ସଜେଇ ଦିଅ। ଏ ଠିକ ଭଉଣୀ, ଅଛି ସ୍ୱାମୀ। ହଁ ଭାଇ ମୁଁ ଆସିବା ପର୍ଯ୍ୟନ୍ତ ବାପାର ଯତ୍ନ ନେବୁ। ଠିକ ଅଛି ଭାଇ। କେବେ ବି ମୋତେ ବାପର ହାତ ଛାଡ଼ିବୁନି। ହେଲେ ଭାଇ ହଁ ତୁ ଭଲରେ ଯିବୁ ନା? ନିଶ୍ଚୟ ଭଉଣୀ। ଭଲରେ ଫେରି ଆସିବୁ? ଆଲୋ ମା କସ୍ତୁରୀ, ହଁ ବାପା। ତୋ ଭାଇକୁ ବୀର ବେଶ ସଜେଇ ଦେ ରେ ମା। ଠିକ ଅଛି ବାପା, ମୋ ଭାଇକୁ ମୁଁ ନିଶ୍ଚୟ ସଜେଇ ଦେବି। ହଁ, ହଁ। ଏ ଭାଇ ତୁ ସେଇଠି ବସି ପଡ଼, ତତେ ମୁଁ ସଜେଇ ଦିଏ। ତୁ ବରା ମୋ ସୁନା ଭାଇ। ହଁ? ହଁ ରେ ମା। ମୁଁ ଆପଣଙ୍କୁ ଗୋଟିଏ କଥା
କୋଉ କଥା କହିବୁ ରେ ମା? ହେଲେ ଆପଣ ରାଗିବେନି ତ? ନା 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 ମୁଁ ତୋ କଥା କେବେ ରାଗିଛି? ସତ କହୁଛ ବାପା। ହଁ ହଁ ମୁଁ ନା ମୋ ସଖୀ ସଙ୍ଗାତ ସହିତ ସେ ଉଦ୍ୟାନବନକୁ ଖେଳିବା ପାଇଁ ଯିବି ବାପା। ଖେଳିବା ପାଇଁ? ହଁ ବାପା। হ্যালো এ মা কস্তুরী এ রাজওয়াসরে খেলা খেলা হব না কিলো ନା ବାପା ମୁଁ ଏଠି ଜମାରେ ଖେଳିବିନି। স্বামী ହଁ ଦୀପିକା ଝିଅ ଯେତେବେଳେ ଜିଦ୍ ଧରିଲାଣି ତାକୁ ବିଦାୟ ଦେଇ ଦଉନ। ଆଲୋ ମା ଆଲୋ ମା ଆପଣ ଆଦେଶ ଦେଇଦିଅ ଆରେ ମା। ଖେଳିବା ପାଇଁ ଯିବି। ହେଲେ ମା ମୋ ଗୋଟେ କଥା ଶୁଣିଲେ ମା ହଁ ବାପା ଶୀଘ୍ର ଶୀଘ୍ର ଯାଇକି ଶୀଘ୍ର ଶୀଘ୍ର ଫେରି ଆସିବୁ ରେ ମା। ଠିକ ଅଛି ବାପା ମୁଁ ଶୀଘ୍ର ଶୀଘ୍ର ଯିବି ମୁଁ ଶୀଘ୍ର ଶୀଘ୍ର ଫେରି ଆସିବି। ଆରେ ମା ତାହେଲେ ଯାଉଛି ବାପା। ଠିକ ଅଛି ରେ ମା। ଦୀପିକା ସ୍ୱାମୀ ମୋ ପୁଅ ଗଲା କାତି କ୍ଷେତ୍ର ହଁ ହଁ ଆଉ ମୋ ଝିଅ ଗଲା ତା ସଙ୍ଗ ସହିତ ଖେଳିବାକୁ। ହେଲେ ଆମେ ଚାଲିଯିବା ଆମ ରାଜଉଆସକୁ। ଠିକ ଅଛି ସ୍ୱାମୀ ସମୟ ଅଛି ରହିଯାଉଛି ତେବେ ଚାଲନ୍ତୁ ବିଶ୍ରାମ କକ୍ଷକୁ ଯିବା। ଠିକ କହିଛ ଦୀପିକା। ও দীপিকা নায়িকা ନୁହେଁ ମୋ ଖଳ ନାୟିକା ଏ କାଞ୍ଚିପୁରକୁ ଏମିତି ଷଡ଼ଯନ୍ତ୍ରରେ ସଜାଇ ଆସୁଛି ଏ କାଞ୍ଚିପୁରକୁ ଛାରଖାର କରି ସାରିଲେଣି। ହେଲେ ସୁରତ ଯେତେବେଳେ କାଶୀ କ୍ଷେତ୍ର ଯିବାଟା ଆରମ୍ଭ କରିଛି ମୋ ଭାଇ ପାଇଁ ଏଇଟା ଗୋଟେ ସୁବର୍ଣ୍ଣ ସୁଯୋଗ। ହେଲେ ସେ ହାତ ଛଡ଼ା କରିବ କେମିତି? ଠିକ ଅଛି ଏହି ମୁହୂର୍ତ୍ତରେ ମୁଁ ମୋ ଭାଇକୁ ଡାକିବି। ଭାଇ ଏ ଭାଇ ଶୀଘ୍ର ନା ଭାଇ। রেচন্ডি সিদ্ধেরূপা শিবা শিবগ্রহণে শঙ্করী সর্বমাতা দুর্গা শ্যামা সুরপুরে বনিতা যোগনি যোগ মায়া গৌরী শ্রী রামচন্দ্র কান্তা वैष्णवी वेद माता सर्वात्म्य प्रसन्न सकल भयहर कुर्वन्तु ते मंगला। जय मां मंगला जय मां मंगला। ये अथम सेनापति दारुण को भूमिष्ठ प्रणिपात ग्रहण करंतु बा। आज को दीर्घ दिन हो गला मो चुपति भौणी को सही वृद्ध राजा सहित विवाह कर देछे केवल सही कांचीपुर राज्य राजा हेबा पाए सही कांचीपुर राज्यर सकल संपत्ति को हासिल करबा पाए। हेले मो भौणी को सहित साक्षात करबी मु आज।
हाँ हाँ मो भौणी सहित साक्षात करबी मो हेलो ए भौणी दीपिका भाई तू कौन से पुओ झीवर प्रेम संपर्क कर पड़ी मो कथा पाछड़ी देलुनी तो भाई हाँ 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 ମୁଁ କଣ ସେ ପୁଅ ଝିଅ ପ୍ରେମ ଜାଳରେ କଣ ଛନ୍ଦି ହେଇଛି ନା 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 हेले भौणी ए राज्यर कुशर भारत कौन ଏ ରାଜ୍ୟ ଭାରତ हाँ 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 ଭାଇ पुओ भौणी ରାଜର ବଡ଼ ପୁଅ ଆଜି हाँ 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 କାଶୀ କ୍ଷେତ୍ର ଯାଉଛି से पुणी काशी क्षेत्र जाऊे ହଁ ଭାଇ हेले भौणी ता सहित किए किए अछंते ତା ସହିତ ଆଉ କେହି ଯାଉନାହାନ୍ତି ଭାଇ କେବଳ ସେ ଏକୁଟିଆ କେବଳ ଯାଉଛି। ଜଣେ ଯାଉଛି सतरे भौणी ହଁ ए भौणी दीपिका ए काशी क्षेत्र जीवनी ताकू मु पठाई देबे वृतांत कपूर को हाँ भौणी କଣ କହିବି ଜାଣିଛୁ ନା हाँ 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 ତାକୁ ତୁ ମଝି ରାସ୍ତାରେ ଯାଇ ହତ୍ୟା କରି खल्ला दीपिका रो बाच सुन कही दारुण काशी क्षेत्र मार्ग को करी गमन दीपिका रो बाच सुन कही दारुण काशी क्षेत्र मार्ग को करी गमन मारिबा तुझे सुरथर होइब मरण मारिबा तुझे सुरथर होइब मरण निश्चिंतरे चली जाओ गाड़ियों सपुरे सुपारो तातुरे भी सतरे निश्चिंतरे चली जाओ गाड़ियों सपुरे सुपारो तातुरे भी सतरे आंबरी स्वप्न निश्चिंतरे होइब पूरण आंबरी स्वप्न निश्चिंतरे होइब पूरण हेलो ए भौणी दीपिका बर्तमान आमर स्वप्नटा पूरण होगा जाऊे मो छुटी जीवी से काशी क्षेत्र मार्ग को से राजार बड़ पुओ को अनुसंधान करी मझी रास्तार खल्लास करदेवाई ताहले तू डेरी न करी छुटी जा से लाड़ी अंशपुर को ଠିକ ଅଛି ଭାଇ ताहले भौणी मो छुटी जीवी से काशी क्षेत्र मार्ग को ମୋ ବାପ ଝିଅ କଥା ବୁଝୁଛି झोक झोक से काश ऊपर को चाहिए आकाश आपे हाथ टापू लाई चले खाबो टापू परे खल्ला मोरी सकन सागुड़ा में से विदेशी नु हम खांटी देसे मुख होचे ए कांचीपुर राज्यर सेनापति दारुणा तंड पाड़े आउ तेरी करबिनी अविलंबे छुटी जीवी से काशी क्षेत्र मार्ग को बाबुरे देखु जखर पाचे उठु बीर घंट से घना तो हरि बोला गुलगुलीटा वर्तमान ए दारुण तंड पाड़ी छुटी जीव से काशी क्षेत्र मार्ग को से राजार बड़ पुओ को खल्लास करबा पाए सतरी এইটা হচ্ছে মোর কাশী ক্ষেত্র যাওয়া পাই রাস্তা আরে প্রভাতর সূর্যাস্ত হেବାକୁ যাଉଛି কাশী ক্ষেত্র যাওয়া পূର୍ବରୁ এଠି ଟିକେ ମୁଁ ବିଶ୍ରାମ କରିନିଏ ତାପରେ ଚାଲିଯିବି କାଶୀ କ୍ଷେତ୍ର ପାଇଁ ମଞ୍ଚସ୍ଥ ହେଉଥିବା ନାଟକରେ ଅତ୍ୟନ୍ତ ଖୁସି ହୋଇ ବାରିକ ଆଣ୍ଡ ବାରିକ ଗ୍ରୁପ ରାଣୀ ଭୂମିକାରେ ଅତ୍ୟନ୍ତ ଖୁସି ହୋଇ ଭରତ ରାଜା ଦଇ ମାନସ
पिंटू विशाल श्रीकांत सपन सोहन तापस निखिल सोनू अनीश ओम কে রে তু আমার কাশি ক্ষেত্র জীবন রাস্তা তু কোন করছু হ্যাঁ নামো কংস নামো রাবণ ও পবলিক হাত হতিয়ারে দারুণা পচার এইটি বসিথিবা ভাই ভৌণী পুଅ ଝିଅ ସମସ୍ତଙ୍କୁ ପଚାର ସମସ୍ତେ କହିବେ ମୁଁ କିଏ 3 ବର୍ଷରୁ 5 ବର୍ଷ ପିଲା ପାଇଁ ମୁଁ ଦାରୁଣା 5 ବର୍ଷରୁ 50 ବର୍ଷ ପାଇଁ ମୁଁ ଦାରୁଣା ଆଉ ତୋ ପାଇଁ ମୃତ୍ୟୁ ଦୂତ ଦାରୁଣା ଏବେ ବି ଗାଁ ଗହଡ଼ାରେ ଛୋଟ ପିଲା ନ ଖାଇବାକୁ ଜିଦ୍ କରି କାନ୍ଦିଲେ ମା କହେ ଭଲରେ ଖାଇଦେ ନହେଲେ ଦାରୁଣ ଦଣ୍ଡ ପାଣି ଆସିବ ତ ତଣ୍ଟିକୁ କାମୁଡ଼ି ଦେବ ନିଶ୍ଚିତ ଭାବରେ ତୁ ମୋ ବିଷୟରେ ଜାଣି ଯାଇଥିବ ଏ ଦାରୁଣ ଦଣ୍ଡ ପାଣି ଆରେ ମୁଁ ତୋର କି ଭୁଲ କରିଛି ବେ হ্যাঁ কি ভুল করে ହଁ ଆଉ କୋଉ ଦାରୁଣର କଥା କହୁଛୁ ଏ ଦୁନିଆରେ ତ କେତେ କେତେ ଦାରୁଣ ଅଛନ୍ତି ତୁ ତୋର ଅସଲ ପରିଚୟ କ'ଣ କୁହ ସାବାସ ସୁରତ ସାବାସ ତତେ ମାରିବା ପୂର୍ବରୁ ନିଶ୍ଚିତ ଭାବରେ ମୁଁ ମୋ ଅସଲ ପରିଚୟଟା ଦେବି ଆରେ ଏ ହଁ ତ ଚିହ୍ନିନି କି ଜାଣିନି ଆଉ ତୁ ପୁଣି ମତେ ମାରିବାକୁ ଆସିଛୁ ଠିକ ଅଛି ତାହେଲେ ମନ ଦେଇକି ଶୁଣ তো শপথ মাতা মোহিতার ভ্রাতা দীপিকার ভাই তারুণ তো শপথ মাতা মোহিতার ভ্রাতা দীপিকার ভাই তারুণ তো পিতা সম্পত্তি মুখারে কেমিতি রাতারাতি হেপি ধন পান তো শপথ মাতা মোহিতার ভ্রাতা দীপিকার ভাই তারুণ উদ্দেশ্য মোর তোতে মারিবার ক্ষমা করি দেবু মতে সে উদ্দেশ্য মোর তোতে মারিবার ক্ষমা করি দেবু মতে তমৃত্যু খবর খুঁড়ি পিতা তোর তমৃত্যু খবর খুঁড়ি পিতা তোর ঘরে জীব সে মুহূর্তে ফাঁসে কেশরী রসে ফাঁসে কেশরী বিদায় দেলি যা স্বর্গ পুরী ফাঁসে রসে কেশরী ଅପଘନ କାଳରୁ ରାଜାଙ୍କର ଜ୍ୟେଷ୍ଠ ପୁତ୍ର ରାଜ୍ୟରେ ରାଜା ହୁଅନ୍ତେ ସେହି ସୂତ୍ର ଅନୁସାରେ ତୁ କହୁଛୁ ଏ କାଞ୍ଚିପୁର ରାଜ୍ୟର ଗୋଟାଏ ମାତ୍ର ଉତ୍ତରାଧିକାରୀ ସେହି ବୃଦ୍ଧ ରାଜା ମଲା ପରେ ନିଶ୍ଚିତ ଭାବରେ ତୁ ଏ କାଞ୍ଚିପୁର ରାଜ୍ୟରେ ରାଜା ହେବ ଆଉ ତୁ ସାଲା ହାରାମଜାଦା ଏ କାଞ୍ଚିପୁର ରାଜ୍ୟରେ ରାଜା ହେଲେ ଦୀର୍ଘ ଦିନର ଆଶା ଆଉ ଅଭିଳାଷାଟା ପୂରଣ ହେଇପାରିବନି
ସବୁଦିନ ପାଇଁ ତୋ ପାଦ ଦୁଇଟାକୁ ଗୋଟାଏ ଚାକର ଭଳି ସେବା କରିବି ସେବା। ଦେଖ ମାମୁଁ, ମାନ୍ୟରେ ହଉଛ ତମେ ମୋ ମାମୁଁ। ଦେଖ ମୁଁ ତମର ହାତ ଯୋଡ଼ିଛି, ମତେ ଏଠୁ ଯିବାକୁ ଦିଅ। ଆଉ ତମେ ଶୀଘ୍ର ଶୀଘ୍ର ଏଠୁ ଚାଲିଯାଅ। ଓ ଦୁନିଆର କିଛି ମାନ ସମ୍ମାନ କିଛି ଜାଣା ନବ। ମତେ ଟଙ୍କା ଦରକାର, ଟଙ୍କା। ଯେତେ ଅନ୍ୟାୟ ଅତ୍ୟାଚାର କଲେ ମଧ୍ୟ ନିଶ୍ଚିତ ଭାବରେ ମୁଁ ଏ କାଞ୍ଚିପୁର ରାଜ୍ୟରେ ରାଜା ହେବି, ମାନେ ରାଜା ହେବି। ସେଇ ସ୍ୱପ୍ନ ଦେଖିବା ବନ୍ଦ କର। এই দারুণ দণ্ড পানি মতো যুদ্ধ କରିବାକୁ ବାଧ୍ୟ କରନି କହିଛି। তোরাই পাইপাল বাধ্য বাধ্য হবে তো। তাহলে ঠিক ଅଛି, আবে ମୋ ସହିତ ଯୁଦ୍ଧ କର। ତ ସାହସ ଅଛି তাহলে এই ସୁରତ ଦେହର ହାତ ମାରିକି ତ ଦେଖ। তাহলে তু তোর ମୋ অবস্থা ସହିତ ଯୁଦ୍ଧ କରିବ। হ্যাঁ এ দুনিয়া সমাজ ছেলি মারিবা দেখে জানতে, মেন্ঢা মারিবা দেখে জানতে, কুকুড়া মারিবা দেখে জানতে, হেলে আজি গরিষ মারিবা দেখিবে। এ দারিণ হচ্ছে কোটায় ভকিলা বাঘ। বাবু বাবু এ বাবু দেখো বাবু সে সুরত বঞ্চিছে না মরি যাইছে। ও বাবু বাবু ମୋ ଜୀବନଟା ଆକାଶରେ ପତଳ ହେଉଛି ବାପାରେ। ପରିବାର କିଛି ଆବଶ୍ୟକ ନୁହଁ। ଆରେ ଅଧା ମାରି ଖେଳି ଗୋଟାଏ କଥା, ତାହାର ଚେତା ଫେରିବା ପୂର୍ବରୁ ଜଙ୍ଗଲ ନେଇକି ଫେକ୍ ପାଡ଼ି ଦେବା ମାମୁ। ହଁ ହଁ ଠିକ ଅଛି ମାମୁ। ଶୁଣ କୁହ ମାମୁ। ମୁଁ କ'ଣ ଭାବୁଥିଲି ଡରିଛନ୍ତି ଖେଳି। ହଁ ହଁ ଡରିବିନି ବା, ମୁଁ ଅଛି ତୋ ପାଇଁ। ସତରେ ମୁଁ ଅଛି ମାନେ ତ ସଂସାର ଅଛି। ତାହେଲେ ମାମୁ ମୁଁ କ'ଣ କରିବି? ତୁ ଯା ହଁ ହଁ ସେହି କାଞ୍ଚି ସହରକୁ। ହଁ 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 ମୁଁ ଏହାର ବିଚାର ମୋ ହାତରେ ବା। ତାହେଲେ ମାମୁ କ'ଣ ଯା ତାକୁ ଚେତା ଫେରିବା ପୂର୍ବରୁ ଜଙ୍ଗଲରେ ନେଇକି ଫୋପାଡ଼ି ଦେବା। ଏହାର ସିଂହ ସିଂହ ସାତୁଲର ହେଲେ ଭୋକ ହେଇଯିବ। ତାହେଲେ ମାମୁ ବସି ଜୀବନକୁ କରେ ହାୟ ହାୟ।
विपद को करे हाय हाय दुनिया को करे गुड बाय। मुझे मोर हिसाब से मुझे भोर हिचे ना मोर भंजाल मुझे घिची नहीं पुत के जाती नहीं हवाए गंता ना जब मुझे घिची पुत के भी नानो सोला इटा देखो तो ये क्या बुद्धि कोला हो मोर भंजा संकटी होचे जेटा है मोर गांव चाहे तीटे ई पिला नहीं है ना और मोर भंजा संग बाजी लगो छी क्या रे तू ई पिलार जीवन আছে তবুয়া ভগবান মোর ভোগ সরি গলা কেনটা করছি রে যদি জীবন ছাড়তে মুকে ডাকাতি করছে হলে মুকে নি বচায় না যদি মরে মরে যাতা হলে তো পাপে যাতা নে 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 সল্লাকু মামু ঘর পঠাইবি রে এ আমার সুন্দরা ঠেঙ্গা তু হেলে গে রহ হ্যাঁ এটাকে বাড়ুল না বনরেলা পরা বনরে দেবি আরে আমার খরচি কথা না ফিকি দেবি ওর ভঞ্জা উপরে হাত পড়াছি সবু কাম করে তু বাবু ওর ভঞ্জাকে হাত নে উঠে তুই বলছে তোর গতই মুক্তি খাই দে मोर भंजा के हाथ जब हम सो लाइट जब जतना पोसना करछे रोजा भलिया रोजा होई बने बोली भाबू ज मने मने अरे मोर रोजा बने बने खा ये बोले ए वाह किल फिगबी बोलछे নাই আমার সব চম্বল খাটি নানি ওতে দিবি যে মোর ভঞ্জা যা কলে করো ফোন বুয়া তাকে নি পারে রে মু যাসি না বাবা পুট পুট করছে পিলা জীবা ফোনি পর লাগুছে বাকি জেলে তোর মুই ধরা পড়লি না ধরা পড়লে কিন্তু মোর ভঞ্জা রোজা হলে মুই তো কোটি কোটি চলাই ধিনি কর যাসি না বুয়া
नहीं आपिना ସେଦିନ ତ ମତେ ହଜାରେ ଲୋକ ଚାହିଁକି ରହିଥାନ୍ତି ହେଲେ ଆଜି ତ ଏଇଠି ଗୋଟିଏ ଲୋକ ଦେଖାଯାଉନାହାନ୍ତି ମୁଁ କଣ କରିବି ଲୋ ହେଲେ ନା ଯେମିତି ହେଲେ ତ ସେ ଲୋକମାନଙ୍କୁ ଏଠି ଡାକିବାକୁ ପଡ଼ିବ ଏ ଫୁଲ ନିଅଗ ଫୁଲ ମାଲି ଅଛି ଜୁଇ ଅଛି गुलाब अच्छे बाबूरा कमर फूल अच्छे काय फूल बा फूलनी छे काय फूल बा फूलनी छे मोली मालती है ना अरे मोली मालती है ना जिनिया मंदार चपा गुलाब पानी और पानी जिनिया मंदार चपा गुलाब पानी और पानी
ବିକି ବିକି ବହୁତ ସମୟ ହେଇଯାଇଛି ହେଲେ ମୁଁ ଆଉ ଏବେ ଏଇଠି ରହିପାରିବିନି ଯାଏ ଲୋ ଯାଏ ମୁଁ ମୋ ଘରକୁ ଫେରିଯାଏ ହେଲେ ନା ମୁଁ ଘରକୁ ଯିବା ପୂର୍ବରୁ ଟିକେ ସେଇଠି ବିଶ୍ରାମ କରେ ଆଉ ପାଣି ପିଇ ଦିଏ हेलो माँ देखा लो देखा एठी तो गोटिए पुआ फोइछि हेले ना तार काणा हेछि एमिति देह सारा रक्त जुड़ुबुड़ु हेकि एठी फोइछि हेले मु काण करबि लो ना ना एठी रहिबाट ना जमारू भी ठीक कथा नुहे मु चली जाउछि लो हेले ना मु ताकू एठी एक छली छाड़ी की केमिति चली जीबी ना ना मु थरे जाए ना तांकू उठे की देखे तुम्हारा नामटा काना तुम माता पिता किए तमे कहीं के फुईचा तमरा एमिति अवस्था किए करी छिपा